କଥା କହ। ଆଜି ଖୁଲମି ହେଟା ବର୍ଛା। କାଁ, କାଁ, କାଁ? ବାବୁ। ଆଗୋ ମାମୁ। ସଖା। କାଁ କରୁଛ ନା? ଇଟା ବିପିନର ଚାଲା କେତେ ଆର୍ ଦିଲୀପର ଚାଲା କେତେ ଦେଖାଯିବା। ହେନ୍ତା କେଁ? ତ କପଡ଼ା ଖୁଲି କରି ତମେ ଯିବ, ଆମେ ନାଇଁ। ହେନ୍ତା କେଁ? ତେଣୁକରି ସଜ୍ଜନ। କୁକୁଡ଼ା ଡାକଲା ନ କାଁ କାଁ? ନାଇଁ ଡାକବାର୍ ତା। ନା ରେ ଚୋରଗାର ସେ। ଆଗୋ ମାସି, ଆଗୋ ମାସି। କେନ୍ ଆଡ଼େ ରେ? ପଛାଡ଼େ। ଆଗୋ ମାସି। ହଁ। ଏ ରଇଛା। ଇଲା, ଓ, ଇଟା ତୋର ମାଉସୀ ଏ। ହଁ। ମତେ କାଁ ବୋଲବୁ? ତମେ ସେ ଚୋରଗାର ସେ। ମତେ ମଉସା ବୋଲବୁ ରେ ବାବୁ। ଆଗୋ ମାସି, ଆମେ ଚୋର ନୁହେଁ ସେଗୁ। ତ କାହିଁ ଆସିଛ ଇମି? ଆମେ ଚୋର ବାଗି ଦିଶୁଛୁ କେଁ? ଦେଖ ତ, ଇ ଧୁବଲା ରାତେ କାହିଁ ଆଇଛ? ହଁ, ଇଟା ତ ଆମର ଲାଗି ରାତ। ଇଟା ଧୁବଲା ରାତ ଦେଖି ନି ପାରୁଛ, ଧୁବଲା। ଶୁଣ ତ, ଯେ ଆଗୋ ମାସି, ଓଏ। ଆମେ ଗୋପପୁର ଆସିଛୁ। ଗୋପପୁର? ହଁ, ହଁ। ନି ରେ, କାହାକେ ଠକବାକେ ନି ପାଇଲେ ଯେ ମତେ ଠକୁଛନ୍ କାଁ ଇଟା? ଗୋପପୁର ଆସିଛନ୍ ନି ଠକବାରକୁ। ସତେ? ହଁ। ଗୋପପୁର କାହାକେ ଚିହ୍ନିଛ? କାହାକେ? ହଏ। ତମେ କାହାକେ ଚିହ୍ନିଛ କେଁ? ଏ, ହେନେ ମୋର ନାନୀ ପଡ଼ି ଯାଏ ଗୋ। ବାପରେ, ଗୋପପୁରେ? ହଏ। ଓ, ଆମେ କେନ୍ତା ସିନେ ନାଇଁ ଜାନବାର ଗୋ? ତମେ ମାନେ ନାଇଁ ଜାନି। ତମର ନାନୀ କିଏ? ତମେ ତ ଅଣଗତ ତ ପଛେ ଆର୍ କୁଦେଇ ହେସ ଗଛେ। ମୋର ନାନୀକେ ବି ନି ଜାନି। ଆଗୋ ମାସି, ହଏ। କାହାକେ ଚିହ୍ନିଛ ତମେ ଗୋପପୁରେ? ହେନେ ମୋର ନାନୀ ଅଛେ। କିଏ? କିଏ ସେଟା? ହଏ। ଇ ମା ଯଶୋଦା ଗୋ। ଯଶୋଦା? ହଏ। ଯଶୋଦାକୁ ତମେ ନାନୀ ବୋଲସ? ଏ ବୁଆ, ଗୁଟେ ମାର ପେଟୁ ଆମେ ତିନଟା ଭାଇ ବହେନ ହେଇଛୁଁ। ହେଥିର୍ ଲାଗି ତମକୁ ମାସି ବୋଲୁଛେଁ। ସେଟା ତମର ମା ଗୋ। ଓ। ଏ ତ ସେ ମାଉସୀ ଏ। ହଁ, ହଁ। କେନ୍ତା କରି? ଏ ରଇଛା। ଦେଖ ତ, କର ବୋଲି ଆଇଛେ। ଆଗୋ ମାସି, ହଏ। ଶୁଣ ତ, ମୁଇଁ ହଉଛେ ସେ ମା ଯଶୋଦାଙ୍କର ଅଳିଅଳ ପୁତ୍ର, ମୁଇଁ ସେ କାହ୍ନା ଗୋ, ମୁଇଁ ସେ କୃଷ୍ଣ। ଏ, ମୋର ଛୁଆ ତ ଏଡ଼େଟେ ହେଇଥିଲା, ଆର୍ ଏଡ଼କିଟେ କେନ୍ ଆଡ଼ୁ? ଏଡ଼େଟେ ହେଇଗନି ନା? ଆଗୋ ମାମୁ, ମୁଇଁ ତାକେ ଖେଲେଇଛେଁ, ଖୁଏଇଛେଁ, ପିଏଇଛେଁ, ଛିଟେଇଛେଁ, ହଗେଇଛେଁ, ସବ୍ କିଛି କରିଛେଁ, ମତେ ହେନ୍ତା ବୋଲଛ। ଏଡ଼କିଟେ ହେଇଥିଲା। ନୁହେଁ ସେ। ଆଗୋ ମାସି, ହଏ। କାଲି ମୋର୍ ବାପା ମା କେତେ ଗାଲି ଦେଇଛନ୍, ମତେ ମାରପିଟ କରିଛନ୍। ମା କାଁ କଲେ? ହେଥିର୍ ଲାଗି ମୁଇଁ ଲୁକିକିରି ପଲେଇ ଆଇଛେଁ। ମୋର୍ ମାମୁଁ କି ମୋର୍ ମାଇଁ ଅଛନ୍? ହଁ। ଯୋ କହେବ ଟିକେ କାଁ କାଣା ଖାଇବାର୍ ଲାଗି ଟିକେ ଦେବେ ଗୋ, ବହୁତ ଭୋକ ଲାଗୁଛେ। ତତେ ଚିହ୍ନି ନାଇଁ ମୁଇଁ। ବହୁଲ। ହଁ, କଲେ ଲୋ। କୃଷ୍ଣଚନ୍ଦ୍ର ବୋଲୁଛନ୍। ସତେ? ତମେ କାଁ କରି ବିଶ୍ୱାସ କଲ? ବିଶ୍ୱାସ କରିଦେଲ? ହେନ୍ତା ତ ବୋଲୁଛନ୍ ଭାଇ, ମୁଇଁ ନାଇଁ ଜାନି। ସେ ନାଲୋ ବନେ, କୃଷ୍ଣଚନ୍ଦ୍ର ବୋଲୁଛନ୍ ଯେ ମତେ ବିଶ୍ୱାସ ନାଇଁ ଲାଗବାର୍ ଲୋ। ନାଇଁ ଲାଗବାର୍? ହଏ। ଦେଖବ ନାଇଁ। ସେ ନାଲୋ ବନେ, ସତେ ଯଦି କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବେଲେ ମତେ ଡାଉଟ ଲାଗୁଛେ। ସେମାନଙ୍କୁ କଥାଟେ ପଚରାମି, ତାପରେ ଯେ ବିଶ୍ୱାସ କରମି ଲୋ। ବାବୁ ଗୋ। ହଁ। ତମକୁ କଥା ଗୁଟେ ପଚରାମୁ। ତମେ? ହଏ। ମୁଇଁ ବିପିନର ଚାଲା ନୁହେଁ ସେ, ମତେ ନି ପଚରାଅ। ଆର୍ ଯେନ୍ଟା ପଚରାବ, ଅଚିନ୍ତା ଛାଡ଼, କେତେଟା ପଚରାବ ଯେ ପଚରାଅ। ଆଜି କେନ୍ତା ହେଲା, ଚାଲା ନି ସେ? ଚାଲା ନି ସେ ତ ଚେଲା ହେଇଯ ନା। ନାହେଲେ କେଲା। ସେ ନାଲୋ ବନେ, ତାହେଲେ ପଚରାମା ନାଇଁ କେଁ? ସତେ ବାବୁ ଗୋ। ହଁ, ହଁ। ତୁମର ବୁଆ କହେସି ମତେ ଶଲା ଭାଉଜ, ତୁମର ମା କହେସି ଭାଇ ବହୁ। ଏ ତୁମର ବୁଆ କହେସି ମତେ ଶଲା ଭାଉଜ, ତୁମର ମା କହେସି ଭାଉ ବହୁ। ଏ ତୁମେ ତାକର ପୁଅ ତ ଅଲାଜୁକିଆ ରେ, ହୁରିଆ କଥା କାଇଁ କହୁ? ଏ ତୁମେ ତାକର ପୁଅ ତ ବିନ୍ ଶର୍ମିଆ ରେ, ହୁରିଆ କଥା କାଇଁ କହୁ? ଛେନା ଗୋ ମାମା, ଏ ତୁମର ବୁଆ କହେସି ମତେ ଶଲା ଭାଉଜ, ତୁମର ମା କହେସି ଭାଇ ବହୁ। ଏ ତୁମର ବୁଆ କହେସି ମତେ ଶଲା ଭାଉଜ, ତୁମର ମା କହେସି ଭାଇ ବହୁ। ତୁମେ ତାକର ପୁଅ ତ ଅଲାଜୁକିଆ ରେ ହୁରିଆ କଥା କାଏ କହୁ। ତୁମେ ତାକର ପୁଅ ତ ବେସରମିଆ ରେ ହୁରିଆ କଥା କାଏ କହୁ। ବାବୁ ଗୋ। ହଁ। ମାଏ ଝି ମଉସା ଦୁଇଟା ଜାତି ତା ବିଧାତା ଗଢ଼ି ଦେଇଛେ। ମାଏ ଝି ମଉସା ଦୁଇଟା ଜାତି ଗୋ ଦଇବ ଗଢ଼ି ଦେଇଛେ। ଏନ୍ତା ନାରୀଟେ ଜନମ ହେଲା ଯେ ମାଏ ଝି ମନୁଷ ହେଉଛେ। ହେଲେ ଏନ୍ତା ନାରୀଟେ ଜନମ ହେଲା ଯେ ମାଏ ଝି ମନୁଷ ହେଉଛେ। ମାସେ ହେଉଛେ ସେ ପୁରୁଷ ରୂପ ଗୋ, ମାସେ ହେଉଛେ ସେ ନାରୀ। ମାସେ ହେଉଛେ ସେ ପୁରୁଷ ରୂପ ଗୋ, ମାସେ ହେଉଛେ ସେ ନାରୀ। ହେଲେ ଆପେ ଆପେ ସେ ତ ବଦଲି ଯାଏସି ଗୁଟେ ମାସ ଗଲେ ପୁରି। ହେଲେ ଆପେ ଆପେ ସେ ତ ବଦଲି ଯାଏସି ଗୁଟେ ମାସ ଗଲେ ପୁରି। ଆର୍ ପୁରା ଖାଡ଼ି କରି କହେବ ମତେ ପିଲା ମାରୁଅଛ କେତେ ଭାଉ। ଆର୍ ପୁରା ଖାଡ଼ି କରି କହେବ ମତେ ପିଲା ମାରୁଅଛ କେତେ ଭାଉ। ତୁମେ ତାକର ପୁଅ ତ ଅଲାଜୁକିଆ ରେ ହୁରିଆ କଥା କାଏ କହୁ। ତୁମେ ତାକର ପୁଅ ତ ବେସରମିଆ ରେ ହୁରିଆ କଥା କାଏ କହୁ। ଜାନଲୁ ବନି, ଇ କଥାଟା ଯଦି ବୁଝେଇ କରି କହିଦେବେ, ତାହେଲେ ମୁଇଁ ପ୍ରକୃତରେ ବିଶ୍ୱାସ କରବି ସେ ଶ୍ରୀକୃଷ୍ଣ ଚନ୍ଦ୍ର ଭଗବାନ ଆସିଛନ୍ ବୋଲି। ଆଏ ସଖା, ମାଇ ଘରେ ଗୁଟା ଆଜି ଅକଲିଆ ପ୍ରଶ୍ନଟେ ପଚରେଇଛନ୍। କିଏ ମୁନୁଷ ବି ହେସି ଆର୍ ମାଝି ବି ହେସି। ମାଝି, ହଁ। ବାବୁରେ, ସେ ମୁନୁଷଟା ମାଝି ବି ହେଇପାରସି, ମୁନୁଷ ବି ହେସି। ତେଣୁକରି ସଖା, ପଦଟେ କାଣା ଅଛି? ବାବୁରେ, ଅଳ୍ପ ବିଦ୍ୟା କୁବୁଦ୍ଧି ଚ ସଜ୍ଜନସ୍ୟାପି ନିନ୍ଦକ। ଅଳ୍ପ ବିଦ୍ୟା କୁବୁଦ୍ଧି ଚ ସଜ୍ଜନସ୍ୟାପି ନିନ୍ଦକ। କୁଚ ବୃକ୍ଷ ତଳେ ଦଣ୍ଡ ଛତ୍ର ଧରାୟତେ। ବାବୁରେ, କାଣା ବୁଝି ପାରିଲୁ? ଅଳ୍ପ ବିଦ୍ୟା କୁବୁଦ୍ଧି ଚ ସଜ୍ଜନସ୍ୟାପି ନିନ୍ଦକ। ଅଳ୍ପ ବିଦ୍ୟା ହେଲା କମ୍ ପଢିଥିବା ଯିଏ, ଟିକେ ରତେ ଜାନିଥିବା ଯିଏ। ବାବୁରେ, ଦେଖବୁ ଡଟ୍ ପେନ୍ ଖୁଚିକିରି 20,000 ଟଙ୍କା ମୋବାଇଲ ଧରିକି ଯାଉଥିବା। "What is your name?" ବୋଲିଦେବା, ଜାନ ଗଲା। ଜାନିଛୁ? ଅଳ୍ପ ବିଦ୍ୟା କୁବୁଦ୍ଧି ଚ ସଜ୍ଜନସ୍ୟାପି ନିନ୍ଦକ। ବାବୁରେ, ଅଳ୍ପ ବିଦ୍ୟା ଭୟଙ୍କରୀ ଯେନ୍ଟା କହେସନ୍, ଟିକେ ରତେ ଯିଏ ଜାନିଥିବା, କେନୁ ଟିକେ ମାଗି ଆନିଥିବା, କେନୁ ଟିକେ ଶୁନିଥିବା, କିଏ କହି ଦେଇଥିବା, ପଏଣ୍ଟ କରିଥିବା, ସେ ଟିକେ ଶୁନି ଦେଇଥିବା, ସେ ତାକର ମାନଙ୍କର ତୁରା ବେଶୀ। ଆଜି ବିପିନ ଜାଲକେ ହରେଇ ଦେମି, କାଲକେ ରସିକ ସାହୁକେ ଘୋଡ଼ି ଦେମି। ବାବୁରେ, ତେଣୁକରି ଅଳ୍ପ ବିଦ୍ୟା କୁବୁଦ୍ଧି ଚ ସଜ୍ଜନସ୍ୟାପି ନିନ୍ଦକ। ମାଗଲା ତୁନ ସୁରକେ ରେ ବାବୁ। ତେଣୁକରି ଯେନ୍ତା ଇମାନେ କେନୁ ଶୁନିଛନ୍, ଜାନିଛନ୍, ଟିକେ ଶୁନିଛନ୍, ଜାନିକିରି ପଚରଉଛନ୍। ଅଳ୍ପ ବିଦ୍ୟା କୁବୁଦ୍ଧି ଚ ସଜ୍ଜନସ୍ୟାପି ନିନ୍ଦକ। ସଜ୍ଜନ ବୋଲେ ଯେନ୍ ଆଜ୍ଞା ପଢା ଲିଖା କରିଥିସନ୍, ଯେ ଟିକେ ଶିକ୍ଷିତ ଲୋକ, ବାବୁରେ, ସେ ଦେଖବୁ କେବେ ବି ମଞ୍ଚାନ ଉପରକେ ନାଇଁ ଆସେ। ସେନା ଗୋ ବାବୁ, ସିଆଡ଼େ ସିଆଡ଼େ ଗୁପା ଗୁଲା ନାଇଁ କରନ ପିଲା। ଗୁପା ଗୁଲା। ସତ ଯଦି କହିପାରବ, ତାହେଲେ ଗୁଟେ ଗୁଟା କହ। ଆଜି ଖୁଲମି ହେଟା ପରଛା। କାଣା, କାଣା, କାଣା? ବାବୁ। ଆଗୋ ମାମୁ। ସଖା। କାଁ କରୁଛ ନା? ଇଟା ବିପିନର ଚାଲା କେତେ ଆର୍ ଦିଲୀପ ପରଚାଲା କେତେ ଦେଖାଯିବା। ହେନ୍ତା କେଁ? ତ କପଡ଼ା ଖୁଲି କରି ତମେ ଯିବ, ଆମେ ନାଇଁ। ହେନ୍ତା କେଁ? ତେଣୁକରି ସଜ୍ଜନସ୍ୟାପି ନିନ୍ଦକ, ସଜ୍ଜନ ଶିକ୍ଷିତ ଲୋକ ଜଣମାନଙ୍କୁ ଏନ୍ତାଟା ମାନେ ମହତ୍ଵ ନେଇସନ୍, ଇଜ୍ଜତ ନେଇସନ୍। କୁଜ ବୃକ୍ଷ ତଳେ ଦଣ୍ଡ ଛତ୍ର ଧାରୟତେ। କୁଜ ବୃକ୍ଷ ବୋଇଲେ କାଣା ଜାଣିଛ? କୁଜ ବୃକ୍ଷ ବୋଇଲେ ବାବୁରେ ସାରୁ ଗଛ। ସାରୁ ଗଛ ତଲକେ ବେଙ୍ଗ ପଟେ ଯାଇଛେ। ଆର୍ ବେଙ୍ଗ କାମୁଡ଼ିକିରି କହୁଛେ, ଜାନିଛୁ? ଇଏ ମତେ ଇନ୍ଦ୍ର ରାଜା ଡରିକିରି ଛତା ଫୁଟେଇ ଦେଇଛେ ସାରୁ ପତ୍ରକେ ଦେଖିକିରି। ହବ ବାବୁ ଶଙ୍କର, ଆଜିକାଲି ଉଦିନିଆ ବର୍ଷା ଦେଖୁଛୁ, ହେ ବେଙ୍ଗ ଉପରେ ଯଦି ଗୋଟେ ପଥର ପଡଲା, ବେଙ୍ଗ ଉପରେ ଯଦି ତେଣୁକରି ବାବୁରେ, ମାଇ ଘରେ ପଚରେଇଛନ୍, କିଏ ଅର୍ରା ହେସି ଆର୍ କିଏ ମାଝି ହେସି। ବୁଝେଇକି ଟିକେ କହେମା। ଆଗୋ ଶୁନ ଶୁନ ଗୋ ରାଧା ମାଇ। ହଏ ଗୋ। ବାବୁରେ, କମ ସେ କମ ସୁଶୀଲ ନାଗର ଜେରକ୍ସ, ବିପିନ ଜେରକ୍ସ ବୋଲି କୁହାଯାଏ। ହେନ୍ତା ଡର କରସି ପିଲା। ଆଗୋ ଶୁନ ଶୁନ ଗୋ ରାଧା ମାଇ। ଆଗୋ କହୁଛେ ବୁଝାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ହେ ତତେ କହୁଛେ ବୁଝାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ଆଗୋ ପଚାରିବା ପ୍ରଶ୍ନ ଗୋଟି, ପଚାରିବା ପ୍ରଶ୍ନ ଗୋଟି, ପଚାରିବା ପ୍ରଶ୍ନ ଗୋଟି। ହେ ତତେ କହିମି ବୁଝାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ହେ ତତେ ଦେହୁଛେ ବୁଝାଇ ଗୋ, ଶୁନ ଶୁନ ଗୋ ରାଧା ମାଇ। ଆଗୋ ସେ ମନୁ ଋଷି ଶ୍ରାଦ୍ଧ ଦେବ ଗୋ। ଆର୍ ଯଜ୍ଞ ତହୁଁ କଲେ ଗୋ, ଯଜ୍ଞ ତହୁଁ କଲେ ଗୋ। ଏ ମନୁ ଋଷି ଶ୍ରାଦ୍ଧ ଦେବ ଗୋ। ଏ ଯଜ୍ଞ ତହୁଁ କଲେ ଗୋ, ଯଜ୍ଞ ତହୁଁ କଲେ ଗୋ। ଆଗୋ ସେ ଯଜ୍ଞ ସମାପ୍ତ ହେଲାନ ବଳିନା। ବାବୁରେ, ଯେତେବେଳେ ସେ ମନୁ ଋଷି ଶ୍ରାଦ୍ଧ ଦେବ ବୋଲିକି ଜଣେ ଥିଲେ, ତାଙ୍କର କୁଳେ ସନ୍ତାନ ସମ୍ପତ୍ତି ନାହିଁ, ସେହି ପୁତ୍ର ଜନ୍ମ ଲାଗି କାଣା କରିଛନ୍? ବାବୁରେ, ଗୋଟେ ପ୍ରତିଷ୍ଠି ଯଜ୍ଞ ଆରମ୍ଭ କଲେ। ସେ ଯଜ୍ଞରେ ବାବୁରେ କାଣା ହେଇଛେ ଜାନିଛୁ କାଁ? ସଖା ହୋ, ଆଗ ପୁତ୍ର ଏକ ଜନ୍ମ ହେଲା ଦହିନ୍ଦା। ଆଗ ପୁତ୍ର ଜନ୍ମ ତହୁଁ କଲେ ସେ ଯାଇ। ଶୁଣ ଶୁଣ ଗୋ ରାଧା ମାଇ, ତତେ ଦେହୁଛେଁ ବୁଝାଇ ଗୋ, ଶୁଣ ଶୁଣ ଗୋ ରାଧା ମାଇ। ବାବୁରେ, ଆଗ ପୁତ୍ର ଏକ ଜନ୍ମ ଯାର ଗୋ। ସାଧୁ ତାର ନାମ ଅଟେ ପୁଣା, ସାଧୁ ତାର ନାମ ପୁଣା। ଏ ପୁତ୍ର ଏକ ହେଲା ଜନ୍ମ ଗୋ। ଏ ସାଧୁ ତାର ନାମ ଗୋ, ସାଧୁ ଯେ ତାରି ନାମ। ଏହି ବାଲେ ପୁତ୍ର ଜନମ ହୋଇ, ଆଗୋ ଏହି ବାଲେ ପୁତ୍ର ଜନମ ହୋଇ। ଶୁଣ ଶୁଣ ଗୋ ରାଧା ମାଇ, ହେ ତତେ କହୁଛେଁ ବୁଝାଇ ଗୋ, ଶୁଣ ଶୁଣ ଗୋ ରାଧା ମାଇ। ସଦ୍ଗୁଣ ବୋଲିକି ତାର ନାଁ ଥିଲା। ଆର୍ ସେ ଝିଅଟା କିଏ ହେଇଥିଲା, ଆର୍ ପୁଅ କିଏ ହଉଥିଲା? ବାବରେ, ସର୍ଟକଟରେ ଟିକେ କହେମା, ଟାଇମ ତ ବହୁତ ସର୍ଟ ଅଛେ। ଆଗୋ ଇଲାବତୀ ନାମ ଜାନ ଗୋ। ହେ ପୁରୁଷ ସେ ନାରୀ ଗୁଣ ଗୋ, ହେ ପୁରୁଷ ହୁଏ ନାରୀ ଗୁଣ। ହେ ଇଲାବତୀ ନାମ ଜାନ ଗୋ। ଏ ପୁରୁଷ ଯେ ନାରୀ ଗୁଣ ଗୋ, ପୁରୁଷ ଯେ, ବାବୁରେ, ଯେ କି ନାରୀ ବାବୁରେ ପୁରୁଷ ଆର୍ ମାନେ ମାଇକିନା କି ଝିଅ ହେଇପାରେ, ସେ ତାର ନାଁ ହେଲା ବାବୁରେ ଇଲା। ବୁଝିପାରିଲୁ? ଆଗୋ ଇଲାବତୀ ବୋଲି ଜାଣ ଗୋ। ଏ ପୁରୁଷ ନାରୀ ଯେ ଗୁଣ ହୁଏ, ପୁରୁଷ ନାରୀ ଗୁଣ। ଆରେ ଏହି କଥା ଶୁଣିବାକୁ, ଏହି କଥା ଶୁଣିବାକୁ, ଏହି କଥା ଶୁଣିବାକୁ। ଆଗୋ ଏହି କଥା ଶୁଣିବାକୁ, ଏହି କଥା ଶୁଣିବାକୁ, ଏହି କଥା ଶୁଣିବାକୁ। ହେ ମନ ବଲାଇଛ ତୁହି ଗୋ, ଶୁନ ଶୁନ ବା ରାଧା ମାଏ। ଏ ତତେ କହିଲି ବୁଝାଇ ଗୋ, ଶୁନ ଶୁନ ବା ରାଧା ମାଏ। ଏ ଧନ କହିଲି ବୁଝାଇ ଗୋ, ଶୁନ ଶୁନ ବା ରାଧା ମାଏ।